ဆရာမညာပြောသွားတယ်နမိတ်ကောင်းဆိုရဲเนาะကြီးကွားတွေ့တဲ့ချမ်းသာမဲ့သူတွေအတွေ့နမိတ်ကောင်းဆိုရဲเนาะဟိုပေါ်ပေါက်လာတယ်ပေါ့เนาะနမိတ်အဲ့ဒီနမိတ်တွေအတိတ်ထူဆန်းနေဆိုတော့အဲ့ဒီလိုပေါ်လာတဲ့လူတွေရဲ့တကယ်နောက်ွယ်ကအကြောင်းကြီးလည်းရှိတယ်ဆရာမဒါလေးတွေကလည်းပြောကျင်တာဘာလို့ဆိုတော့မနေ့ညကဆရာမအဲ့ဒီလိုဒီနမိတ်တွေအကြောင်းပြောပြီးသွားတယ်နောက်မှာဟိုဟိုတော့ကမိ
เนาะเออตรุအဆင်ပြေသွားတဲ့အခြေအနေတွေပေါ့ဒါပေမဲ့အခုအချိန်ကတော့เนาะအားလုံးသိတဲ့အတိုင်းပါပဲเนาะဟိုအခေအခြေအနေရအားလုံးလူလူကဟိုဒီလိုရုန်းကန်နေရတဲ့အနေအထားလေเนาะရုန်းကန်နေရတဲ့အနေအထားဖြစ်တဲ့အတွက်ကြောင့်ဟိုပြောချင်တာကအခုချိန်မှာထားပြီးတော့ချမ်းသာသွားတယ်အဲအဲ့လိုပြောချင်တာမဟုတ်ဘူးเนาะဟိုအဆင်ပြေသွားတဲ့လူတွေအခုချိန်မှာတော့အားလုံးနေသူပဲလေအားလုံးရုန်းကန်နေကြတာဆိုတော့သူတို့လည်းရုန်းကန်နေတယ်ပါပါတယ်နော်အဲ့တော့ပြောချင်တာကတစ်ချိန်ကဒီလိုပဲနော်အခုခက်ခဲနေပါတယ်တောကတွေနဲ့ပြင်ပန်းနေပါတယ်ဆိုရယ်မိတ်ဆွေတို့လိုပဲနော်အဲ့လိုပြင်ပန်းနေတဲ့သူတွေအဲဆ ्याम ရှိကိုရောက်လာပူတယ်ဒါလေးကိုဆ ्याम ပြောချင်တာတဲ့လားနော်အမိနာမတွေတော့ဆ ्याम မပြောတော့ပါဘူးဒါပေမဲ့သူတို့တအားပြင်ပန်းနေကြတယ်ပြင်ပန်းနေဆိုတော့စိတ်ပြင်ပန်းတာပေါ့နော်ဒါပေမဲ့သူတို့စာတာမှမြင်နေရတယ်ပေါ့နော်မြင်နေရတယ်အဲ့မဲ့ဟိုဆ ्याम သူတို့ရဲ့နမိတ်လက္ခဏာတွေဘာတွေကိုကြားပါပြီเนาะနှစ်ကြပြီဆိုတော့ဆ ्याम အဲ့နမိတ်လက္ခဏာတွေအကြောင်းလဲသူတို့မမေးမိပါဘူးမမေးမိဘူးဟိုပြောလဲမပြောမိဘူးပေါ့အဲ့တော့ဟိုဆ ्याम အခုဒါလေးပါဟိုဟိုညာပြောသွားတဲ့ဟာလေးကဟာဘလောက်ထိဟိုဘယ်လိုခေါ်မလဲဆိုတော့တကယ်ကိုဟိုဟိုထိရောက်တယ်ပေါ့เนาะအဲထိရောက်တယ်အဲလူတယောက်တည်းတကယ်ကိုထင်ရှားတဲ့နမိတ်တွေဖြစ်စေတယ်ဆိုတာလေးကိုဆ ्याम ဒါလေးကိုပြောချင်လို့ပါဟိုစူးစားပါစူးစားပါဆိုတာကအပြင်နမိတ်ကတော့ဟိုဖန်တီးอยู่လို့မရတာတွေရှိပေမဲ့အတွင်းနမိတ်ကမိမိရဲ့စိတ်တရံကိုပြောင်းလာမှာလေနော်မိမိရဲ့စိတ်တရံကိုပြောင်းလိုက်တာဒီစိတ်တရံကိုပြောင်းနေဆိုတာတခုတော့ရှိတယ်နော်အဲ့ဒီကံတရားအဲ့ဒီလိုကောင်းတဲ့ကံတရားတွေမရနိုင်သေးဘူးဆိုရင်အဲ့ဒီလူပါလေစိတ်ကိုစူးစားပြီးပြောင်းနေမယ်ခဏပဲရပြီအဖျားရှူသွားတတ်တယ်ပေါ့နော်အဲ့တော့ဆ ्याम အဲ့ဒီမိတ်ဆွေအောင်နေနဲ့ပတ်သက်တာလေးကိုပြောချင်တာပါသူတို့လည်းဆ ्याम လိုက်ကလေးကိုကြည့်လိုက်ပြီးတဲ့နောက်မှာသူတို့ကိုသူတို့ပြန်တွေးတဲ့အခါကျတော့အဲ့ဒီအချိန်ခါတော့အဲ့ဒီလိုဖြစ်တယ်တဲ့နော်အဲ့ဒီလိုဖြစ်ပါတယ်တဲ့အဲ့ဒီပုံစံနဲ့ဖြစ်တယ်ဒါပေမဲ့ဖြစ်ရတဲ့အကြောင်းရင်းကဒါဆ ्याम အခုပြောချင်တာအဲ့ဒါပါနော်အဲ့လိုနမိတ်တွေပေါ်လာတဲ့လူတွေရဲ့နောက်မှာရှိနေတဲ့နော်နောက်ွယ်ရအကြောင်းလေးဆိုတာပြောချင်တာသူတို့ကအဲ့ဒီလိုပေါ့ဟိုအဲ့ဒီမိတ်ဆွေတွေကဘာဖြစ်လဲဆိုတော့အဲ့ဒီလိုဒီနမိတ်တွေနဲ့သက်ဆိုင်တဲ့ပုံစံတွေပေါ့နော်သူတို့စိတ်တွေပြောင်းလဲလာတာသူတို့ဖျားသွားဖူးရင်းနဲ့ဆရာတော်ကြီးတပါးကိုတွေ့တယ်တွေ့တော့ဆရာတော်ကြီးကဒါတွေလောက်ပါဒီဟာတွေကိုပူဇော်ပါဆိုပြီးတော့ဆရာတော်ကြီးကမိန့်လိုက်တယ်မိန့်လိုက်တော့ဆရာတော်ကြီးကိုကြည်ညိုလေးစားတဲ့စိတ်နဲ့သူတို့အဲ့ဒါတွေလောက်တယ်အဲ့လုံရင်လုံရင်နဲ့သူတို့စိတ်ထဲမှာကြည်လင်လာတယ်တဲ့သူတို့စိတ်ထဲမှာကြည်လင်လာတယ်အဲ့ဒီကြည်လင်လာရင်နဲ့ဒါတစ်ခုပြီးတော့နောက်တစ်ခုပေါ့နောက်တစ်ခုပြီးတော့နောက်တစ်ခုသူတို့ဆောင်ရွက်ခြင်းစိတ်တွေပေါ်လာတယ်အစားဘာမှဒါတော့မဟုတ်ဘူးเนาะဒါတော့ဒီပေါ့ဟိုပူဆောင်မှုတွေပေါ့အဓိကအဖြစ်เนาะတမထပေါ့တမထဆိုတာကရွတ်ဖတ်တရဆဲတာပရိစိတ်တာเนาะဘုရားရှင်ကိုနှုတ်တိုက်ပူဇော်တာဂုဏ်တော်တွေပူဇော်တာဒါတမထအဲ့တော့အဲ့ဒီပူဇော်မှုတွေနဲ့ပတ်သက်တဲ့ဟာတွေကိုဒါလောက်အင်လိုက်အားတိုက်သူတို့မလုပ်ဖြစ်ဘူးပေါ့ပြောရရင်တော့စီးပွားရှာနေတဲ့လူဆိုတော့မိုးလင်းစီးပွားမိုးချုပ်စီးပွားပေါ့နော်အဲ့ဒီလိုလုပ်နေတာဒါပေမဲ့အဲ့ဒီလိုဆရာတော်ကြီးကအဲ့လိုလှုပ်ခိုင်းတဲ့အတွေ့အဲ့တဲ့အဲ့တော့ပြောရရင်တော့သူသတိမရရင်သူ့ကိုသတိပေးမဲ့လူပေါ်လာတယ်ပြောချင်တာနော်ဟိုသူတကယ်ကောင်းစားတော့မယ်ဆိုရင်သူသတိမရရင်သူ့ကိုသတိပေးမဲ့လူနောက်ကပေါ်လာတယ်ပေါ့အဲ့တော့ဆ ्याम ပြောချင်တာလေအဲ့ဒါလေးပြောချင်ပါတယ်နော်ဆိုလိုတာကဆ ्याम တိအခုအချိန်မှာတကယ်ကိုပြောင်းလဲတိုးတက်ဖို့လိုလားနေတဲ့သူတွေအတွက်ဂရိပေးတဲ့သူဖြစ်ရပါစေလို့ဆ ्याम အဲ့လိုလိုပဲကိုကိုကိုဟိုဆန္ဒပြုတ်ပါတယ်နော်ကိုကိုကိုအဲ့လိုဆန္ဒပြုတ်ပါတယ်အဲ့လိုလဲဖြစ်ချင်ပါတယ်နော်ဟိုဆ ्याम ပြောပြလိုက်လို့ကျေးဇူးရှင်မဟုတ်ဘူးနော်မိမိလုံးမှမိမိရမှာလောကကြီးမှာကျေးဇူးရှင်သည်မိမိသားဖြစ်တယ်။ဘယ်သူကပဲတိုက်တွန်းမိမိမလုပ်ရင်ဒါမိမိကဘာမှဖြစ်လာစရာမရှိဘူး။
เนาะอะไรจะมาลุเล่าได้ไหมแต่แค่รอเจ้าอย่างเงี้ยอะไรเราเล่าได้ส่วนเลยอะไรเราเล่าได้ตุรีฮะอะไรเราเล่าได้ตุรีฮะแต่แค่คนนักก็กูตัวแค่นี้ก็เวียนมุเจ้าอย่างเนาะกูตัวก้าวหน้ากูตัวโจเป็นจีก็เวียนมุอัดเต็งก็ยังเนาะพิสูจน์เป็นแค่นี้กูลาบีรออัดเต็งก็คงแน่ใจในวิสุยังอะไรลุตัวหาดูตรีไม่ใหญ่ยังตรีเป็นแม่ลุบ่เลยเออตรีเป็นแม่ลุบ่เลยตัวดูมันได้ยังน้องสาวแม่ลูกบ่เลยเอออะไรตุ๊บยังน่ากลัวอย่าเจ้าเอออะไรไม่สวยเลยสวยเนี่ยตัวเออลูกบ่ที่เสียรอยยาอับยาเสียมาเมียนเมียนลิ้นเยอะมากเลยจุดเนาะขนาดขนาดไลน์จานเลยลูกเนาะลูกยังเราด่าบ้าไปเดี๋ยวยังเป็นน้องสาวมุกบ้าไหมมีเมียแก่มาน่ากัดตรงอันปีละบ้าไหมเนาะอะไรลูกเชลาบีกูก็สนาริเชลาบีสวยสุดใจสุดใจสุดใจมีเมียสิกเซียงยังเลยตัวบ้าเนาะไม่มีอะไรอยากจะทำหมดเลยลูกอ่ะป่ะเนี่ยเนาะแล้วตะเคียนก้าวเนี่ยแกนี่ตะเคียนก้าวเนี่ยแกนี่เวลาดรอมเนี่ยโซเย่เอริลูตีตะเคียนสันดาตีตะเย็ดเทนเย็ดเทต้องเย็ดเทมาหกเบ้ดาวช่าดาวช่าเอริลูสันดาริเปลี่ยนเปล่าสว่าสองจุดลาบาร์เนาะแล้วเอราตีเบี้ยเจน่ากาเออขณะที่เชื่อไปลูกปีเยอะตัวเลยโซเย่ตัวกันตรงอันเป็นนี่ละมาหกเนาะตัวดูกูตัวสิคลิปโอลาเรชิงลุกเช่นไรจ้ะตอนสนับยิ่งยานี่เลยเยสีลุกลาเรกูตัวเสียมาเปลี่ยนใช่ไหมก็ไม่เว้นยี่เลยเนาะมีตามไม่สุ่ยรีเดียวด้วยเลยดีนะไม่ดีปนนี่ละจ้าบีเลยตัวที่ได้เช่นนี่ละเลยจ้าบาบีเลยเนาะโอเคอันนี้ลุจ้าบาบีส่วนอันนี้จ้าเรตจะชอบตัวตีมาชอบตัวส่วนเนี่ยที่ได้เลยเป็นสนับยิ่งยานตัวสับีลุกนี่เลยส่วนตัวกูต้องอาเป็นไปเลยต้องอาเป็นนี่เดี๋ยวลุเอริกลุน่าเลยยามาเช่นเดียเนาะเออจะอย่างเนาะเวลาแม่กันจีจีชิมเหรอส่วนใหญ่กันเปรียบกันตะกบเอาการเลยจีจีพยายามมาเจอลูกขนาดเลยเนาะเนาะฮาดีใส่ดีปอลาเลยดีน้ำไม่ดีปอลาเลยดีเนี่ยน้ำไม่ปอน้องนี่ยังตรงยังมาเช่าเช่าบงกันเลยแต่ข้าจีป่วยนอนบุหรี่มาเช่าบุหรี่เนาะเออเราลีรอใส่เทมาน้าเลยบุดูบาร์เลยเนาะแล้วเสียมามาจากแกมาเอเดตุยบุชีเดน้องเซมากุนาไลน์จาวาลุทาลีอับยันเซตาอารมณ์เจสุเจเน่น้องนับไปก่อนนี่ปอเรลูดีเย่น้องมาชีเดน้องเชวเวชฮาเอราเวน้องซัดได้ซัดได้ซัดได้มิมิเย่ใส่สันดาริชิปอเนบีดีกูโดใส่นับไปก่อนใส่เดฮาเจ้าเปียนไม่ไม่มาตัวเป็นซัดได้เช่นเนบีลาลุกูกูกูจีบาน้องซัดได้สุรายับไปเลยลาบายเลยมโหกูเนาะซะไดซะไดพี่นี่บีဆိုရင်ညှောเสียမလို့သူ့အကြောင်းတရားနဲ့သူ့အကျိုးတရားရှိပြီးသားเนาะရောက်လာပါလိမ့်မယ်เนาะဆရာမအဲ့ဒါလေးပြောချင်တာပါเนาะဟိုဝင်းသာသွားလို့ပါဝင်းသာသွားလို့ဆိုတာကတကယ်လက်တွေ့တကယ်လက်တွေ့ကြောင်းလဲခဲ့တဲ့เนาะသူတွေဟာသူတို့ပြန်တွေးကြည့်လိုက်တော့ဒီလိုဒီလိုစိတ်တွေဖြစ်ခဲ့တယ်ဒီလိုနမိတ်တွေပေါ်ခဲ့တယ်ဆိုတာယူเนาะဒါလေးကိုကြားသိရတဲ့အတွက်เจ้ามาวันตาตัวเลยแล้วคุณชินี่เลยไม่สวยดีฮะเลยดีโลนไม่เนาะดีโลใส่ดีเปียงเลยลาบีโซยไม่สวยโรไม่สวยโรดีเมงลาเจ็ดดีสิบาโซเนาะปี่ส่งโตเตชันตาบาตอบัวตะคู่ก็ไม่จามียောက်ลาบาโรเมเนาะไอ้โลนี่ยินแน่มาน้าเลยทาพี่รอไม่มีเรใส่อเฉยณีดีโกเสร็จแล้วพี่ดีโลก้องตอใส่เนี่ยเว้ยเสร็จแล้วทิ้งๆหนีถ่ายตัวจาบาเนาะဟုတ်ပါပြီဆရာမတောင်းနေဧည့်သည်တွေ့ရတော့မယ်ပြောချင်လုံးလုံးဆရာမခဏဝင်ပြောတာပါเนาะဟုတ်ပါပြီရှင်အားလုံးကိုကျေးဇူးတင်ပါတယ်เนาะမင်္ဂလာနံနက်ခန်းလေးရနေစာပြီးတနေ့တာကာလပတ်လုံးเนาะကြက်သေးမင်္ဂလာပြည့်စုံမိချမ်းမှာချမ်းသာလို့စိတ်ချမ်းသာခြင်းကိုယ်ချမ်းမှာခြင်းနဲ့ပြည့်စုံကြကတနေ့တာအတွက်ကြံစည်သမျှလှုပ်ဆောင်သမျှအလုံးစုံအောင်မြင်ခြင်းဖြစ်ကြပါစေ